ଫ୍ରେଣ୍ଡସ୍, ନମସ୍କାର। ଆପଣ ଦେଖୁଛନ୍ତି ଓଡ଼ିଆ ଟେକ୍ ଫାର୍ମିଂ। ଆଉ ଆଜ୍ ଆମେ ଦେଖାମୁ ବାଇଗନ୍, ଆମର୍ ବାରି ଯେନ୍ଟା ଆମେ ଜଗେଇଛୁଁ ନିଜେ, ଆମେ ଅର୍ଗାନିକ୍ କରି କରି ଯେନ୍ଟା ଖାଉଛୁଁ ଆମେ। ମାର୍କେଟରୁ ଘିନି ଆନଲାଟା ତ ବହୁତ 2 ଦିନର୍, 3 ଦିନର୍ଟା ଆମେ ଘିନି ଆନୁଛୁଁ। ଆମେ ନିଜେ ଆମେ ବାରି ଚାଷ୍ କରି କରି ନିଜେ ଆମେ ଘରର୍ ଖାଇବାର୍ ଲାଗି ଇଟା କରୁଛୁଁ। ଆଉ ଇଟା ମୋର୍ ବର୍ଷେ ୟା 1.5 ବର୍ଷର୍ ଗଛ୍, ବାଇଗନ୍ ଗଛ୍। ଇଟା ମୁଇଁ ବାଇଗନ୍ ପୁରା ଜିଏଁ କରି ରଖିଛେଁ ଗଛ୍ଟା। ଆଉ ଫଲ୍ କେତେ ଆସିଛେ ଦେଖୁନ୍ ଏତେ। ଆଉ ଇ ବହୁତ ସାରା ଫଲ୍ ଥିଲା, ସେଟା ବି ତୁଲି କରି ଖାଏଲୁନ। ଆଉ ଦେଖୁନ୍, ଏଟା ବି କେତେ ଫଲ୍ ଆସିଛେ। ଗୁଟେ ଗଛରେ ମିନିମମ୍ କେଜି, 1.5 କେଜି ତକ୍ ଫଲ୍ ଆସୁଛେ ଆମର୍। ଦେଖୁନ୍, ପୁରା ଫ୍ରେଶ୍ ବାଇଗନ୍, ପୋକ୍ ବି ନି ଲାଗି। ଆଉ ମେଡିସିନ୍ ୟୁଜ୍ ବଏଲେ ସୁପର କିଲର ଟିକେ ମାରସୁଁ, ହରମୋନ୍ ଟିକେ, ଫୁଲ୍ ଫଲ୍ ଲାଗେ। ଏଇ ତଲେ ଦେଖୁନ୍, ଫଲ୍ ଆସିଛେ। ବହୁତ ସାରା ଫଲ୍ ଆସିଛେ ଦେଖୁନ୍। ଏଟା ବି ଆସିଛେ ଦେଖୁନ୍। ଆଉ ଘିନବାର୍ ତ ନିଜେ ଆମେ କରିପାରମା ବଏଲେ ଭଲ୍ ଏ। ଅର୍ଗାନିକରେ ଖତ୍ ଦେଇକରି ଆମେ ଖତ୍ ଇଟା ଖାଲି ଅର୍ଗାନିକରେ କରାହଉଛେ, ସାର୍ ୟୁଜ୍ ନି କରବାର୍। ଫଲ୍ ଦେଖୁନ୍ କେତେ ବଢ଼ିଆ ଆସିଛେ। ଭିତରେ ବି ଅଛେ ଦେଖୁନ୍। ଏଟା ବି ଫଲ୍ ଆସିଛେ ଏଟା। ବହୁତ ସାରା ଫଲ୍ ଆସିଛେ, ଆଉ ବି ଫଲ୍ ଥିଲା। ଦେଖୁନ୍, ଆଉ ବି ଫୁଲ୍ ଇଟା ଆସୁଛେ। ଏଟା ବି ଦେଖୁନ୍, ଦେଖୁନ୍ କେତେ ଫଲ୍ ଆସିଛେ। ଏଟା ବି ଦେଖୁନ୍। ଆପଣମାନେ ବି ନିଶ୍ଚୟ ଘର୍ ବାରି କରୁନ୍ତ୍। ଏଟା ଦେଖୁନ୍, ସବୁ ଇଟା ଅର୍ଗାନିକରେ କରାହଉଛେ ଦେଖୁନ୍। ମୁଇଁ ନେ ଖତ୍ କମ୍ ସେ କମ୍ ଦୁଇ ତିନ୍ ଭାର୍ ଇନେ ଖତ୍ ଦିଆହେଇଛେ। ଆଉ ଇଟା ଖତ୍ ଇଟା ଦିଆହେଇଛେ, ଇଟା ଟିକେ ମାଏଟ୍‌କେ ହାଲକା ହାଲକା ଇଟା କୁଡ଼ି କରି ଭଉଁରେ ଖତ୍ ଦେଇକରି ହାଲକା ହାଲକା ଇଟା କୁଡ଼ି ଦେସୁଁ ଆମେ। ଦେଖୁନ୍, ଇଟା କେନ୍ତା କୁଡ଼ା ହେଇଛେ। ଆଉ ଭଉଁରେ ଏନ୍ତା ଟିକେ କୁଡ଼ି ଦେବେ। ଇଟା ଆମେ ଇଟା ଖତ୍ ଏନ୍ତା ଆମେ ଗଛ୍‌କେ ମାନେ ଫଲ୍ ବି ବଡ଼୍ କରି ପାରମା, ଆଉ ଫୁଲ୍ ଫଲ୍ ବି ଆସ୍‌ବା, ଆଉ ମାଏଟ୍‌ଟା ହାଲକା ହେଲେ ଫଲ୍ ଭଲ୍ ଆସ୍‌ବା। ଆଉ ଭଉଁରେ ଏନ୍ତା କୁଦାରି ଥି ଟିକେ କୁଡ଼ି ଦେବେ ଇଟା। ଏନ୍ତା ଭଉଁରେ ଗଛରୁ ଟିକେ ଦୂରେଇ କରି କୁଡ଼ିବେ। ତାର୍ ଭଉଁରେ କୁଡ଼ି ଦେବେ ଏଟା। ଲାଗେ। କୁଡ଼ିରେ ମାଏଟ୍‌ଟା ହାଲକା ହେବା, ଫଲ୍ ବି ବଡ଼୍ ଆସ୍‌ବା। ଆଉ କିଛି ପୋକ୍ ଲାଗଲେ ସୁପର କିଲର ମାରବେ, ଫୁଲ୍ ଫଲ୍ ଲାଗି ହରମୋନ୍ ଟିକେ ସ୍ପ୍ରେ କରବେ। ଆଉ ଆମର୍ ଚ୍ୟାନେଲ୍‌କେ ଆପଣମାନେ ପ୍ରଥମେ ଦେଖୁଥିଲେ ନିଶ୍ଚୟ ସବସ୍କ୍ରାଇବ୍ କରୁନ୍, ବେଲ୍ ଆଇକନ୍‌କେ ପ୍ରେସ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍। ଆଉ ଫଲ୍ ବି କେତେ ସୁନ୍ଦର ଭାବରେ ଆସିଛେ ଗଛରେ। ମିନିମମ୍ କେଜେ 1.5 କେଜି ପାଖାପାଖି ଆଉ ବି ଫଲ୍ ଥିଲା, କେଜେ 1.5 କେଜି ଥିବା ଫଲ୍। ଇଟା ଛୋଟ୍ ଅଛେ, ଆଉ ବଡ଼ ହେବା ଇଟା। ଇଟା ବି ଦେଖୁନ୍। ଚାହେଲେ ଆପଣ ବି କରିପାରବେ, ଯେନ୍ ମାର୍କେଟରୁ ଯେନ୍ ଆନୁଛନ୍, ନିଶ୍ଚୟ ଆମେ ଘର୍ ବାରି ବି ଚାଷ୍ କରିପାରମା ଆମର୍ ଘରର୍ ଖାଇବାର୍ ଲାଗି। ତ ଆଜିର ଭିଡିଓଟା ଏତେ। ନମସ୍କାର।